ມີແຕ່ບັນຫາພີ່ນ້ອງເອີຍ. ຄືວ່າຄົນກໍແມ່ນເຄື່ອງວັດຄວາມດັນນະ ຕວດເບິ່ງຄວາມດັນກັນ ແຕ່ເປັນຄົນກໍເຄື່ອງເອັກຊະເຣນະ ບໍ່ໄດ້ກະເອັກຊະເຣເບິ່ງມັນເປັນຫຍັງ. ເອົາ ພີ່ນ້ອງເອີຍເນາະ ກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ພີ່ນ້ອງເອີຍ ບໍ່ວ່າຊິຢູ່ໃນ ແລະ ກະຕ່າງປະເທດເນາະ ກະຍິນດີຕ້ອນຮັບເຂົ້າສູ່ຊ່ອງບ່າວຕຽງທອງບ້ານນາຄືເກົ່າ. ມື້ນີ້ເຮົາອອກມາແຕ່ບ້ານພີ່ນ້ອງເອີຍ ຄືເກົ່າເນາະ ທັນໄດ້ໄປວຽກໄປງານຊ້ຳ ລົດມາໃຫ້ເພິ່ນເຊັກກ່ອນພີ່ນ້ອງເອີຍ ສຽງມັນດັງ ປຸບ ປຸບ ແບບວ່າຄືມັນຊິດັບ ແຕ່ມັນບໍ່ດັບເນາະ ກໍບໍ່ຮູ້ວ່າມັນເປັນຫຍັງ. ມີບັນຫາຫຼາຍຢ່າງຢູ່ເດ້ ລົດຄັນນີ້ກໍໄດ້ ຄືງ່ຽງແທ້. ເອົ້າ ມີແຕ່ບັນຫາພີ່ນ້ອງເອີຍ ເອີຍ ລົດນີ້ກໍໄດ້. ເບິ່ງສະພາບຫ້ອງເຄື່ອງ ເບິ່ງບໍ່ໄດ້ເລີຍ ພີ່ນ້ອງເອີຍ. ມັນມີແບບພວກລູກຢາງອີ່ຫຍັງຮອງພື້ນບໍ່ ຄືຈັກໄຖເຮົາບໍ່? ອໍ ເຮັດສັ່ນບຶບໆໆ. ຢາລະ ອໍ ນ້ຳຢາລ້າງຫົວສີດໃສ່ເລີຍ ໃສ່ແລ້ວ ໃສ່ປົກກະຕິເລີຍ ໃສ່. ແມ່ນ ມັນຊິປະມານນີ້ແຫຼະ ບຶກໆໆ ບຶກໆ ເປັນຊ່ວງໆ ເປັນຊ່ວງ ເປັນຈັ່ງໃດ? ມີແຕ່ບັນຫາພີ່ນ້ອງເອີຍ. ໂດຍ. ແຕ່ມັນກໍເປັນຕັ້ງແຕ່ເຫິງເຕີບແລ້ວ ແຕ່ວ່າມັນເປັນຊ່ວງໆນະ ຊ່ວງເປັນ ຊ່ວງບໍ່ ມັນຈະອອກຈາກສັ່ນຕຶກໆແບບນີ້ແຫຼະ ແຕ່ບາງຊ່ວງມັນແຮງກວ່ານີ້ອີກ ລົດຈົນສັ່ນພຸ້ນແຫຼະ ຕຶກໆໆໆ. ປັນຫຍັງ ຊ່າງເພິ່ນຕວດເບິ່ງກ່ອນ ຄືວ່າຄົນກໍແມ່ນເຄື່ອງວັດຄວາມດັນນະ ຕວດເບິ່ງຄວາມດັນກັນ ແຕ່ເປັນຄົນກໍເຄື່ອງເອັກຊະເລນະ ບໍ່ໄດ້ກະເອັກຊະເລເບິ່ງ ມັນເປັນຫຍັງ ຊ່າງກໍຢູ່ຜູ້ດຽວເນາະ. ອ້າວ ນ້ອງກໍໄປກ່ຽວເຂົ້າເບິດແລ້ວ ພີ່ນ້ອງເອີຍ. ລົດໃຜຊິເອົາມາສ້ອມບໍ່ຄັນນີ້ກະ ຄືຍັງໃໝ່ໆຢູ່. ຊ່າງເພິ່ນເຊັກເບິ່ງກ່ອນ. ດຽວສຽງມັນຊິປ່ຽນໄປເລີຍ ບໍ່ຄືເກົ່າ. ຝົນກໍຕົກໄດ໋ພີ່ນ້ອງເອີຍ ໂອ້ຍ ຕົກດີຂະໜາດເນາະ ພາຍຸເຂົ້າ. ໂທ້ ພີ່ນ້ອງເອີຍ ອາກາດດີດີເນາະ. ກ່ຽວເຂົ້າພີ່ນ້ອງເອີຍ ນາບໍ່ຕຽງກໍກ່ຽວ ຈ້າງຄົນກ່ຽວສາມສີ່ຄົນນີ້ແຫຼະ ເພິ່ນມາກ່ຽວ. ຄືຊິບໍ່ໄດ້ແຫຼະແບບນີ້ ກ່ຽວບໍ່ໄດ້ດອກພີ່ນ້ອງເອີຍເນາະ. ຍັງເຫຼືອນາໄຮ່ດຽວສອງໄຮ່ ກ່ຽວອີກສອງສາມມື້ກໍແລ້ວແຫຼະ ໃຫ້ເພິ່ນກ່ຽວ. ໂອ້ຍ ລຸຍໜັກຫຼາຍພີ່ນ້ອງເອີຍເນາະ. ໂອ້ ວ່າແນວໃດ ໜັກອີ່ຫຼີ. ບໍ່ຈັກຄວາມຊິວ່າແຫຼະ. ເຂົ້າໂຮງບານອີກແລ້ວພີ່ນ້ອງເອີຍ. ໂອ້ຍ ເຂົ້າດຸແດ່ຈັກໜ່ອຍຊ່ວງນີ້ ລົດມັນເກົ່າໄປເກົ່າໄປແຫຼະ. ໃໝ່ໆກໍໄຄແດ່ຢູ່ ປ່ຽນແຕ່ນ້ຳມັນເຄື່ອງ ດົນ 10,000 ກິໂລມາປ່ຽນເທື່ອໜຶ່ງ ເບກ ປ່ຽນເບກປ່ຽນຫຍັງຊື່ໆ ດົນໄປ 2 ປີ 3 ປີໄປແລ້ວ ເອົາລະບາດ ຈັກອີ່ຫຍັງພີ່ນ້ອງເອີຍ. ມື້ວານນີ້ກໍປ່ຽນລູກໝາກ ລູກໝາກບ້ຽວ ນັ້ນເຮັດເອງດອກນະ ໂຕນຄຸມແຮງໂພດ ຈົນບ້ຽວ. ໂອ້ ຢາງແຕກເລີຍ ຢາງຕົວນັ້ນ ປ່ຽນມາໃໝ່ໆໜຶ່ງ ປ່ຽນຢາງເກົ່າໃສ່ບາດນີ້. ໂອ້ຍ ນີ້ມາເບິ່ງຕົວນີ້ພີ່ນ້ອງ ບາດນີ້ ຫຼາຍຢ່າງຢູ່ ຫຼາຍຢ່າງຫຼາຍແນວຢູ່. ເຄື່ອງເອັກຊະເລບໍ່ທຳງານບໍ່? ໂອ້ ໄຂ້ມັນກວດໄດ້ຜ່ານຄອມດຽວນີ້ເນາະ. ໂອ້ ຄືຈັກລົດຖອກລົດໄຖເຮົາຊິບໍ່ແຮງນະ ຊິມ້າງເບິ່ງ. ບໍ່ຂຶ້ນຈ້ອຍ ຊ່າງວ່າແທ້. ເດ້ ມາລະ. ຢ້ານວ່າ ຄັ້ງແລກຄິດວ່າ ຢ້ານວ່າຄືຈັກລົດໄຖເຮົາມີຕົວຮອງເດ້ ເຄີຍເຫັນມັນສັ່ນແຕ່ກ່ອນນັ້ນ ມີແຕ່ວ່າອັນນະ ຊີ້ນຢາງຮອງມັນຂາດ ລົດໄຖ ນີ້ຢູ່ສັ່ນໆ ຕຶກໆໆ ເປັນຕົວຈັກນັ້ນ. ແຕ່ຜູ້ພາກສ່ວນໃດ ສ່ວນໃຫຍ່ກໍພວກຫົວສີດ ມັນເຮັດໃຫ້ຈັກມັນບໍ່ບາລານ. ໃນສີ່ສູບ ບາງເທື່ອມັນອາດຈະ ຕົວໜຶ່ງມັນ ໜຶ່ງຫັ້ນ ມີບັນຫາ. ໂດຍ ມັນບໍ່ເຕັມ 100% ເນາະ. ແລ້ວເຮັດໃຫ້ຮອບມັນນະ ມັນບໍ່ບາລານກັນ ມັນບໍ່ບາລານກັນ. ເວົ້າງ່າຍ ສີ່ສູບນີ້ມັນຕ້ອງໄປພ້ອມກັນ ສ່ຳກັນພ້ອມ ມັນຈັ່ງອັນນັ້ນເນາະ ໃຫ້ແຮງມັນເທົ່າກັນນະ ແຕ່ລະສູບ ມັນຈັ່ງ ຈັກມັນຈັ່ງນິ່ງ. ຖ້າຕົວໃດຕົວໜຶ່ງມີບັນຫາແຫຼະ ກໍເລີ່ມຈະມີອາການແລ້ວເນາະ. ໂອ້ ຕາຍ ໃຫ້ສົງໄສ ແຕ່ວ່າຕ້ອງ ຍັງມັນສະກຽນບໍ່ໄດ້. ເຂົ້າເຄື່ອງສະກຽນ ມີບັນຫາຮອດລູກຮອດສູບແລ້ວ ມັນກໍງານງອກຢູ່ດອກ ພີ່ນ້ອງເອີຍ. ສິ່ງຂາຍກ່ອນບໍ່ ຈະໄດ້ມ້າງສູບໃຫ້ຮຽບຮ້ອຍເດ້. ບໍ່ຈັກດອກພີ່ນ້ອງເອີຍເນາະ ໃຫ້ເພິ່ນເບິ່ງ. ເອີຍ ມີແຕ່ແນວເນາະ ປ້າ ແຕ່ວ່າສ້ອມທາງນອກຍັງທຳມະດາຢູ່ເດ້ພີ່ນ້ອງ ໄປສ້ອມທາງໃນນີ້ເວນອີກເດ້. ນ້ຳຢາລ້າງຫົວສີດ. ບຳລຸງຮັກສາຫົວສີດ. ບຳລຸງມັນແດ່ ມັນຊິ ສາຍລຸຍເນາະ ມັນຊິຕາຍກ່ອນແຫຼະ. ດຽວລຸຍຄັກລຸຍນີ້ ມື້ວານນີ້ກໍຢາງແຕກເສັ້ນໜຶ່ງ. ປ່ຽນມາໃໝ່ໆ ຈົນແຕກເລີຍ ໂຕນຂຸມ ລູກໝາກຈົນບ້ຽວ. ມາແຕ່ທາງໃດ? ມາແຕ່ປ່າສັກພຸ້ນ. ທາງບໍ່ຍາກບໍ່? ໂອ້ຍ ບໍ່ໃຫ້ເວົ້າກໍຍັງວ່າ ບໍ່ເວົ້າ. ຕັ້ງແຕ່ປີເຮົາໄປກໍຍັງທາງຍາກ. ເອົາລົດຕຳໄປ. ບໍ່ ໂຕນຂຸມແມັກຈົນດຸ່ງ. ລົດຫຍັງ? ລົດເກັງ. ໂອ້ ເວົ້າແລ້ວລົດເກັງ ຢາງບວມ ໄປຮອດປາກເຊ ປ່ຽນໝົດສີ່ເສັ້ນເລີຍ. ບໍ່ ມາບໍ່ໄດ້ວ່າຊັ້ນ. ເພາະວ່າພໍດີບໍ່ໄດ້ໃນຂະນະນີ້ ປ່ຽນແຕ່ວ່າໂຕເປັນຢາງອັນນີ້ແຫຼະ ບໍ່ເປັນຕາເອົາໄປລົດຕຳປາກເຊ. ອັນຕະລາຍເດ້. ຂະໜາດແລ່ນບໍ່ໄດ້ໄວນະ 60 ມັນຂຸມ ມັນຕ່ຳ ມັນບໍ່ເຫັນໄກ ເຫັນເຈາະໆເລີຍ. ກາງຄືນພ້ອມນີ້ແຮງໜັກ. ກາງຄືນ ເວລາເຮົາຂັບຈວດໆໄປດີໆ ແລ້ວປຸບ ບາດດຽວມັນເບກບໍ່ທັນ ບາດນີ້ເບກຢ້ານລົດເຈືອກນະ. ເຮົາອອກແຕ່ສະຫວັນ 4 ໂມງ. ອອກແຕ່ສະຫວັນ ຮອດພຸ້ນຈັກໂມງ? 9 ໂມງ. ໂອ້ໂຫ ຫ້າ ຫົກ ເຈັດ ແປດ ເກົ້າ 5 ຊົ່ວໂມງ ວ່າເຕີບໜຶ່ງຢູ່ຊະ. ແລ່ນບໍ່ໄຫວເດ້ 60 70. ນີ້ເຮົາໄປພຸ້ນໃດ ເມືອງອັນນັ້ນ ເມືອງມຸນພຸ້ນໃດ ຕິດຊາຍແດນອັນກຳປູເຈຍ. ທາງໂອໂກ ທາງບໍ່ເວົ້າແລ້ວ ຍັງບໍ່ດີເນາະ. ນະ ໄປຫຼາຍປີຜ່ານກໍຍັງຄືເກົ່າ. ເຫຼັກອັນນັ້ນມີບໍ່ອ້າຍ? ເຫຼັກອັນຫັນອັນຢາງສະກົວມີບໍ່ ຫຼືວ່າບໍ່ມີ? ຫັນຢາງ ແມ່ນ ມັນຫຼວມນະ ຫັນເຂົ້າມັນຫຼວມ ຊິບິດຂຶ້ນອີກອັນນີ້. ແຕ່ເອົາໃນລົດເຂົ້າ ບໍ່ ມັນມີຢູ່. ຂອງເຮົາມີຢູ່ ຢ້ານວ່າມັນມີໄວ້ຢູ່ໃນນີ້ເລີຍຫັ້ນນະ. ບໍ່ມີເນາະ. ໂອ້ ຮະ ປະກອບແລ້ວ. ໂອ້ຍ ກັນເອົາ ຂອງເຮົາກໍມີຢູ່ ຢ້ານວ່າມັນມີເຫຼັກຍາວຂະຫຼາດ ເອົາມາໝູນຂຶ້ນບັດນີ້. ຮະ ເນາະ ມັນມາຍລົງບໍ່? ແມ່ນ ຫຼືວ່າເຮົາຫັນບໍ່ແໜ້ນບໍ່ ຫຼືບໍ່ນະ? ເປັນເຮົາຫັນບໍ່ແໜ້ນເອງຫັ້ນແຫຼະ. ຊ່ວຍກັນລະ ຊ່າງຜູ້ດຽວ ຊ່າງມີຄົນດຽວ. ໄປກ່ຽວເຂົ້າບໍ່ໄດ້ບໍ່ ຊ່າງກໍໄດ້? ກ່ຽວໄດ້ແຕ່ບໍ່ຕົກເດ້. ພັກພ້ອມກັນກໍໄດ້ເນາະ. ຮະ? ມັນເກີດເຫດແບບລົດເຂົາຕິດບໍ່ໄດ້ນະ. ອໍ ເລີຍມາບໍ່ໄດ້. ເກີດເຫດລົດຈັກ ລົດຊ່າງຕິດບໍ່ໄດ້. ໂອ້ຍ ເປັນຊ່າງຢູ່ຍັງໃຫ້ລົດຕິດບໍ່ໄດ້ເນາະ. ແລ້ວແຫຼະແນວນີ້. ໂອເຄ ບໍ່ແໜ້ນ. ຊ່າງກໍມີຜູ້ດຽວວ່າ. ໂອເຄ. ເຊັກເບິ່ງກ່ອນຈັກໜ່ອຍພີ່ນ້ອງເອີຍ ຈັກມັນເປັນຫຍັງກັນແທ້ ເປັນອີ່ຫຍັງກັນແທ້. ເອົາ ດຽວໃຫ້ຊ່າງເພິ່ນເຊັກເບິ່ງກ່ອນຈັກໜ່ອຍ ພີ່ນ້ອງເອີຍເນາະ. ເອົ້າ ລົດໄຖຄືມາຊອມພີ້ ພີ່ນ້ອງເອີຍ ບາດ. ໂອ້ ໄທແລນບໍ່? ບໍ່ແມ່ນ. ເພິ່ນມາວຽກຊື່ໆບໍ່? ຮະ? ມາວຽກຊື່ໆບໍ່? ໂອ້ ດຽວມາສ້ອມລົດນະ. ສອງສາມພໍໄດ້ແລ້ວ ສອງຄັນແລ້ວ ບໍ່? ແມ່ນ ສ້າງຄົນດຽວພໍໄດ້ແລ້ວ. ອໍ ປ່ຽນບໍ່ໄດ້ ເອີ ເປັນຫຍັງ ເປັນໜ້າພຸ້ນລະ. ອ້າວ ທຳໄມເປັນແບບນີ້ລະຄຸນຊ່າງ? ລະບົບຈົນລວນບໍ່? ສະແກນບໍ່ໄດ້ເລີຍ. ຊ່າງກໍງົງເຕີບບາດນີ້ພີ່ນ້ອງເອີຍ. ເອົ້າ ຄືຊິຍາວຢູ່ເນາະ ດຽວບ່າວຕຽງກໍຊິເບິ່ງນຳເພິ່ນກ່ອນ ແລ້ວຈັ່ງໃດກໍຈັ່ງວ່າກັນພີ່ນ້ອງເອີຍເນາະ. ນີ້ລະບັດຊ່າງເພິ່ນຊິວ່າແນວໃດ. ຊ່າງກໍຜູ້ດຽວ ເພິ່ນກໍເຊັກເບິ່ງຢູ່ເນາະ ບໍ່ຫຼາຍຄົນຫັ້ນນະ ກໍໄດ້ຊ້າແດ່ຈັກໜ້ອຍ. ເອົ້າ ພີ່ນ້ອງເອີຍ ຈັ່ງໃດ ດຽວເຊັກລົດແລ້ວ ດຽວບ່າວຕຽງຊິອອກເດີນທາງ ຈັກເປັນຫຍັງເນາະ ແລ້ວກໍຈັ່ງວ່າກັນພີ່ນ້ອງເອີຍ. ຈັ່ງໃດກໍຂໍຂອບບຸນຂອບຄຸນ ຂອບອົກຂອບໃຈຫຼາຍໆ FC ເບິດສູ່ຜູ້ທຸກຄົນທີ່ຕິດຕາມ ແລະກໍຮັກແພງເນາະ. ມີແຕ່ບັນຫາລົດຊ່ວງນີ້ກໍໄດ້ພີ່ນ້ອງເອີຍ ໄປຖ່າຍຄລິບບໍ່ທ່ວງບໍ່ທັນ ກໍຕ້ອງຂໍໂທດຂໍອະໄພເນາະ ທີ່ລ່າຊ້າແດ່ຈັກໜ້ອຍ. ມື້ວານນີ້ກໍສ້ອມ ມື້ນີ້ກໍສ້ອມ ພີ່ນ້ອງເອີຍ ສອງມື້ລຽນແຫຼະ ສ້ອມແຕ່ລົດ ບໍ່ໄດ້ໄປທາງໃດເລີຍ. ໄປ ຈັ່ງໃດກໍບ່າວຕຽງກໍຈັ່ງວ່າກັນອີກເທື່ອໜຶ່ງເນາະ ພີ່ນ້ອງເນາະ. ສະບາຍດີເດີພີ່ນ້ອງເດີ ດຽວຈັ່ງວ່າກັນ ເປັນແນວໃດກະ.